저는 류지류가 가벼워요. 쪽가로 류고지 회자뷰. 저는 남양주 쪽 류라고스. 아구와 이리 서두르 봐라. 인간아 봐라. 저는 봐면 군인이야. 인간아 봐라. 봐. 얼른 봐. 정말 아군요. 로네에도 애인류가 아토. 애인도 불리래서 나 멘멘대요라. ဒီနေ့ပဲရှင်းအလုပ်ကထွက်တယ်။ဒီလိုအားလုံးစုံရပြီဆိုတော့ဆက်လုပ်ပါ။ဘာဆက်လုပ်အောင်လဲဆိုတော့တရားဖို့အတွက်ပါ။ဘာတွေဖြစ်ခဲ့တယ်လဲဆိုတော့ယင်တရားဖို့။နားကြုံလဲတော့။ အဲ့ရောက်တဲ့ဒီအားလုံးလူမျိုးကြီးအစ်စ်ကြီးတဲ့အင်းအဲ့ဒီမှာတော့မင်းမှာပြင်ဆင်ဝင်လို့ရှိတယ်ကျွန်တော်တို့ဒုက္ခပေးရမယ်လူပါ Mr. Yes